ပြောမယ်ဆိုရင်တော့မင်္ဂလာအရှိဆုံးညလို့ပြောရမှာပေါ့ဥပ္ပိနဲ့ဥပ္ပိဇနီးပေါ့ဥပ္ပိမိန်းမနဲ့ဒီ ESD Sanyong သူတို့လည်းมาပေါ်မှာရှိတယ် ESD ပုံကြီးเจ้ามาမင်္ဂလာဆောင်းတယ်အခုဦရာရဲ့ညီပေါ့မင်္ဂလာဆောင်းတယ်ဆိုတော့ဖမ်းมาတခါမင်္ဂလာဆောင်းပေးလိုက်တယ်ကလီမာလေးอ่ะဖမ်းဥရန်ကုန်မှာမင်္ဂလာဆောင်းမှာဆိုတော့လေဥရေ ဥပ္ပိလူဒီဘုံကြောင့်မွေရွေးတာဗောနော်။ဘာလို့လဲဆိုတော့အဲ့အချိန်တုန်းကဆိုရင်ဥပ္ပိလူအချိန်တုန်းကပျော်ဆင်းသူသူ့လူလည်းအခုပျော်ဆင်းနေတာပေါ့။အဲ့တော့ဒီမှာမင်းကြီးလားရှိတဲ့ရက်မင်းကြီးလားရှိတဲ့နေလူပဲပြောရမှာဗောနော်။ဥဥပ္ပိကဥပ္ပိလူလူရှင်တော်လေးကလေတခုုတော့ချက်ရတယ်တွေ့ရ။ဥပ္ပိဒီမှာမင်းကြီးလားဆောင်းမဲမနေ့ကဆိုမင်းကြီးဆောင်းတော့မ ญาติจ๋าอะกูคุณน่ะมิงราค้ after, er go, er, ํามาตั้วอပြီးတော့တငယ်จีนนี่อ่ะไอ้တို့อ่ะတငယ်จีนนี่อ่ะဓာဓာဓမာလီไอ้တို့อ่ะတို့ဘုံเจ้าဆိုတော့กูบ่าดิบ่ารู้อะไรဆိုတော့โอ๋อ่ะလီเนี่ยยีတကောင်းပေါ့ยีတကောင်းတဲ့กูแทยောยောပြီးတော့တို့တခွက်အလုလုတဲ့တငယ်จีนนี่တခွက်ယောတငယ်จีนခြားလီခွက်ခွက်တခွက်ခွက်နော်တငယ်จีนတော် တကွဲဘောတကွဲဘောသူလာတကွဲကြီးချာနေ啊ဘောအမှုပြီးတော့အဲ့ဒီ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 ဖုန်ကြောင်ရဲ့ကောဘကကြီးအဲ့အနေနဲ့ခြံတော်ထဲမှာဥပ္ပယသွားဣတာမနေ့မိုးလေးတော့သလူသားပြောက်နေဥပ္ပယလုံးအပြောက်သွားတာပတ်ပတ်ပြီးတော့ရှာလာဘလူရှာမရဘူးလားဥပ္ပယအဲ့မှာသွားပြီးတော့အမှန်တကယ်တော့ ไปยามบ่อุตสู้เลยปี้วะพี่หน้านี่ๆนี่บ่เนาะอุบิอ่ะฉิงไก่ตาลูกอ่ะขึ้นมาซื่อๆๆอะฉิงหนองนี้แต่มาตั๋วลูกค่อยดอกมุดอกอี้ดอกไอ้อ่ะกบอ่ะอีอ่ะเลยกูดิสิบาดเลยดูแลไอ้กบอ่ะไปอ่ะเดี๋ยวลูซาแกไอ้สื่อแล้วไอ้ชายอีตามนูมันน่ะมุลีเนาะตรูมิงอ่ะตะหยอดเดอุบิลูกอ่ะดีๆหน้านี้นี่นี่ๆเล่ ခုဘယ်ကလဲကုလားနဲ့ရောက်နေပြီလေအဲ့မှာအိမ်မှာလည်းဆံငါမတွေ့ဖုံးချောင်းလည်းဆံငါမတွေ့ဘယ်တွေ့မလဲခေါဘခါယူနည်းသွားအဲ့လေအဲ့အဲ့လားလေးကြီးဆံလေးလေးပေါ့နောက်ဆုံးကြာတော့မှာဘာပြန်သက်ပြီးပါညာပြောတော့ခေါင်းနှီးတယောက်ကပြောလဲမဟုတ်နော်လေဥပိဓာရကြီးဒီတော့အဲ့အဲထဲဝင်တော့လာတွေ့လေဆိုပြီးတော့ပြောတော့မှာလာပြီးတော့ချောင်းလမ်းကြီးတော့မှာဥပိလာနူလာ เนี่ยพี่อาเมนุลูบาลูแลแลยีกันลูบาลูวะเนาะไอ้อย่างนี้ยีโอ้ดูพี่แล้วไม่ป่าวก็กุญชกดลดีคันมาบะเวอะอะไรดิอมัตติยาวะเนาะคุณน่ะเรามายีเสียหาดเลีดิเปล่ามึลู